ဆက်ဖက်ပြမယ့် channel လေးကိုအပိနာစင်လေး cherry cherry မိတ်ဆွေများအားလုံးပဲမင်္ဂလာညချမ်းလေးဖြစ်ပါစေရှင်။မိတ်ဆွေတို့ရောက်ချင်စီရိုင်းမယ်။ကြမ်းကြမ်းမမနဲ့ဘေကင်းလုံးချုံစွာရှိနေနိုင်ကြဖို့အတွက်ဆွတောင်းပေးလိုက်ရပါတယ်။ကျမဝင်ဤပါရှင်။ဒီညမှာတော့ကျမကဆရာတုံးမောင်ရေးသားထားတဲ့စေးဆိုတဲ့ဝတ္ထုတော်လေးတစ်ပုဒ်ကိုဖတ်ပြပေးလိုပါတယ်။နားဆင်ခံစားပေးကြပါအောင်ရှင်။စေကျွန်တော်ဖခင်နှင့်မိခင်တို့သည်1960တဝိုက်တွင်လင်ငန်းမယားကန်းပြည့်စည်ခဲ့ကြပါသည်ထိုတုန်းကကျွန်တော်မှာမူလာရန်ကျောင်းသားအရွယ်မျှသာရှိပါသေးသည်ထိုစဉ်ကအဖေထံကျွန်တော်စာတစ်စောင်ရေးခဲ့ပါသည်ဖေဖေကျွန်တော်ကိုပကားဖောင်တိုင်းတလက်လောက်ဝယ်ပေးပါကျွန်တော်စာရေးစရာလုပ်ပြီးမမေကိုလှုပ်ကြွေးချင်လို့ဟုတ်တော့တဘောမျိုးဖြစ်ပါသည်ကလေးတွေးဆိုပေမဲ့လေးနဲ့နေချောင်းသိတာပါသည်တကယ်ရောမို့စိတ်တဘောရာချင်းမတိုက်ဆိုင်ကြ၍ကြွားကြရှင်းကြတော့လေဖေဖေဘက်ကမမေနှင့်ကျွန်တော်တို့အပေါ်ရခင်ကထပ်ပင်တာဝန်ကြီးခဲ့ပါသည်ပိုလို့ဂယူဆိုင်ခဲ့ပါသည်ကြွားရှင်းပြည့်စဲပြီးနောက်ပိုင်းတွင်လည်းကြွယ်လွန်ခြင်းအထိအဖေနှင့်အမေတို့သည်မောင်နှမလိုမျိုးတငယ်ချင်းလိုမျိုးနေနိုင်ခဲ့ကြပါသည်အညိုကိုမားပါれဟုအဖေကအမေလက်ပေါ်မျက်နှာမှောက်လျက်မျက်ရည်တွေ့တွေ့ကြခဲ့တာကိုကျွန်တော်မှတ်မိနေပါသည်အမေလုံးလုံးတော့ကြောင်းမှဖြစ်ခဲ့ခြင်းဖြစ်သည်အဲ့ဒီတော့ငရေကအမေစဝင်နေဖြူပွေးကုန်တာပါပဲတာရဲ့ဟူအမေပြောခဲ့သည်ကိုလည်းယနေ့တိုင်နားရေကမထွက်နိုင်ပါသူတို့သည်မချစ်ကြ၍မဟုတ်ပဲမကြိုက်ကြတော့၍လမ်းခွဲလိုက်ပုံရပါသည်သူတို့ဤအတွင်းစိတ်ကိုခတ်မှန်းရခတ်ပါသည်သို့သောစစောကပြောသလို928သွေသောမေတ္တာဖြင့်တော့ချစ်ခင်မပြတ်နေနိုင်ကြလေသည်ဤသို့နေထိုင်လာခဲ့ကြသည်မှာရှေ့ဆင့်နောက်ဆင့်ကွယ်လွန်ကြခြင်းအထိဖြစ်ပါသည်ကျွန်တော်ယခုပြောပြလိုနေသည်မှာမမတ်ရရ1985ခုနှစ်ကအကြောင်းအရာဖြစ်ပါသည်ထိုစဉ်ကအဖေနှင့်အမေတို့သည်အသက်80ကျော်ရဖြစ်နေကြပါပြီအတူရောဖြင့်မနေကြပါအဖေကဝန်နာမိရမှာအမေကသင်ငန်းကျွမ်းမှာပါထိုကာလတွင်ကျွန်တော်သည်အဖေနှင့်အတူအပေါ်ရက်အောက်ထပ်နေခဲ့ကြပါသည်တနေ့တွင်အဖေထံမှစာတစ်စောင်နှင့်ဈေးပလင်းတစ်ပလင်းအောက်ထပ်သို့ရောက်လာပါသည်အဖေနှင့်ကျွန်တော်ကစာဖြင့်စကားပြောကြသည်ဘလိုက်မင်းအမေအတွက်ဘလူးဘီမင်းအားစီပေးလိုက်တယ်ခက်ခက်ခဲခဲရှာတွေ့ရစေးရောင်နဲ့ပလင်းကအမျိုးမတူရရပလင်းနဲ့ထည့်ပေးလိုက်ရတယ်။ဒီစေးကဟိုလူငယ်နှစ်ပေါင်လေးစီကမိမေအားနည်းလို့ငါဝယ်ပေးနေကြစေးပဲ။ခုလည်းသူအားနည်းနေပြန်ပြီကြားလို့ရှာဝယ်ခဲ့ရ။ငါပေးရလို့ပြောပြအောင်ပြော။ဖေဖေ။ထိုစေးပလင်းကိုအမိထံလူကြောင့်ဖြင့်ကျွန်တော်ပို့ပေးခဲ့ပြီးနောက်ချစ်ချင်းဆိုသလိုပင်အမိထံမှတယ်လီဖုန်းဝင်လာပါသည်။ဒါလားဟုတ်ကဲ့ပါအမေပါပြောပါမေမင်းဖေးပို့လိုက်တဲ့စီအမေရတယ်အဲ့ဒါများအမေရဲ့အထူးဆန်းပြောနေရသည်ဟဲ့ထူးပါရှိရဲ့တားရဲ့ဘာများလဲအမေမင်းဖေးကိုပြောလိုက်စမ်းပါတားရဲ့အမေဖုန်းဆက်တယ်လို့ကျွန်တော်နှင့်အမေတို့ဤရေတံများရောထွေးသွား၏အမေနဲ့ဖေကင်းကွာသွားပြီပဲဒီလိုပဲဖုန်းဆက်ဆက်နေတာဘာထူးဆန်းလို့လဲဆမ်းမတော်ကောသားရဲ့အဲ့ဘလူးဘီမင်းဆေးရမင်းကိုမမွေးခင်အကြီးဆုံးကောင်အာယုယခုအငယ်ဆုံးဒါရိုက်တာအာယုမဟုတ်ပါကွယ်လွန်သွားသူကျွန်တော်အကူအကြီးဆုံးမှလည်းအာယုပင်ဖြစ်၏
आयु वना दुखा बला हुए शिया आयु ने दुखा मा क्वेलों ने मावे ए ए आयु वे रो मैं भिया मैं यो वे टाइ के आप लोग भी मैं डीसी मियो बे ए ले अम्मे ए आप आप चले हे पिछे पावी को ताये पिछे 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 ने राउ मिनी दे ये ताये मैं भी और आज चनो मशीन हूँ मैं मैं ये मौत म्यां दिलो ताये ऐसे उलूंगे ने ले से जो मैं आने लो सो भी मैं फिर मैं उपले लाए हुए टाइके हुए होके अपने भी और आ रहे हैं मैं ए अकुरो अलग लाए पे वे लो याद लामती बाबू को बाबल अपने ने ठे भी लाए थे ऐ आवाज़ फिर लो ले मैं सही जन टूरू है हा मैं ये था माँ चीनू पे पिछने वादी दिलो पे ऐ रोआ मैं पे वे पे के अपने हाँगा कोई अमी तेरा रहीने दे दिया को मैं पे पे लाए थे बाबल अपने ने असीरू अपने हाँगे प्यान प्यान ठे भी मैं पे वो प्यो प्याला सामा लोगे ने ले जा अपने अमी तेरा रा कोई ही दे लो अमी कुना वे साबी ताऊ दे लो अमी ये था म्यां มาจ่ายอะไรวะอเมริกาโรจีนูซอยเยนี่เซ่ผิดไปดิถ้าวิเมชนอกามาจ่ายอะวะเขมอยามีอะซายายีมียาเลลาวารอดิลุงเอ็ดนี่เลี้ยงเจ้ากับลูบิเมซีนี่ยาคุบลูบิเมซีอันนี้เต็มจุดเดียร์ลาโรจะนอนมาตีบ้าเสียวเสียวเวถ้ารู้เวลาเรื่อยกว่าเช่นกว่านี้เวลามี สีปงตะดันเปียงจินเปียงนัวไปเลยมีอย่างเลยดูเช่นว่าดูวิมีตัวต่อสีก้าโรสีว่าเวทาวิเม่อาซีฮอกป้าฉันเอาไปเปียอาซีฉันเอาอเมย์ตัวอาซีอภิกาเนี่ยลิ้นเจียวก้าสีกูมันไม่รู้เวปีเจียมเพี้ยดี อเมริกาคนนี่ลิ้นเจียวก้าสีเปลี่ยนลูกกูติงชาตูพี่ตีประตูก้าเชื่อโปเกบาดเลยบาเวพี่พี่อเมริกาอัตชะสักคนนี้นัทเอาเลยกูนี่โนเวมบาลาสกุยันนี่จามาอีจันซ้าเปียงเปียงกันเลยกุยลงเกียร์การ์โรติชาลาบาดี สิ่งก่อนจะเล่าจะเป็นตัวมองช่วยมิวติ้งมากกว่าเส้นจันทร์วารีนัทเอาเชื่อมวยยี่ตาเรียวเครดิตไปวารีเช่นออนไลน์มุมมาพัลลุยังลูกพี่จันทร์ไปเองบล็อกไปเช่นอามาวยยี่เนี่ยสักกูเล่เครดิตไปวารีวิธีลิปุเบียกวางตัดโชว์เลยจีซูมีไอเทมมาเช่น นาสิบปีกี่จ่ายไม่ใช่มีอะไรแต่ยาดาลก็มุ่งสานในอีพีหน้าจะมาสิ่งที่สุดจังไปได้ยาวไปเช่น